ားလေးစွာပါ DMG ရဲ့ပဲဆိုင်တရံရုံးတန်ထုတ်လို့မအစီအစကနေကြိုဆိုပါရယ်ရခိုင်ပြည်အတွက်မှာဖိပြည်နေအဖိပြည်တင်းနဲ့တိုင်အောင်တော်လူမျိုးစုတွေအသင်ကို DMG တရောင်းဌာနကနေရခိုင်ပါတာစကောနဲ့ထောင်ဟဲတောင်ဆက်ပြီးတော့ကြလဲဖိပါရယ်ဧတဘဲတောင်ဆက်ပြီးတော့ဘောတရောင်းတီကာတို့ခါတိတ်ပွေးကာလာအတွက်ရခိုင်ကမြို့နေလေးခုမှာမတန်ဆွမ်းသူငရလာအထီးတိုးလာနေပါရယ်ရခိုင်မှာတရုတ်စီမံကိန်းစေတခုထေကကိုခုကိုအေကတစိမ့်တစ်ပိုင်ထိန်းချုပ်ထားပါရယ်လီဂရောင်းပိမဲအောက်ကကူရာမဲဘဝအကောက်ကိုလဲတောင်ဆက်ပြီးတော့ဘောဖိပါရယ်တိတ်ပွေးကာလာရခိုင်ကမြို့နယ်လေးခုမှာမတန်ဆွမ်းသူဦးရေငှားရလောက်အထိတိုးလာနေပါတယ်။ဟာကတော့အပြည့်စီမောင်ကောင်းဒီပါ။စိတ်ကောက်စီနဲ့အာရခတက်တူအေရိုတိတ်ပွေးဖရိတ်ပွားမွန်ကိုလာကျော်အတွန်းပုံတော့ကျွန်းကြောက်တူမရာဦးမောင်ဘရမြို့နယ်တို့မှာအရဲတော်ပြေသူငှားရလောက်အထိမတန်ဆွမ်းဖရိတ်လောက်ခရေလို့ရခိုင်ပြည်နယ်မတန်ဆွမ်းသူများအဖွဲ့ဤ surrounding area တည်ရပါတယ်။ရောင်ထီမာတို့ခါမရာဦးမြို့နယ်မှာအယောက်230မောင်ဘရမြို့နယ်မှာတရား29ရောင်ကြောက်တုံမြို့နယ်မှာ60နဲ့ပုံတော့ကျွဲမြို့နယ်မှာ48ရောင်စုစုပေါင်း490ခရောင်ရောင်ဟင်ပါရယ်ရခိုင်ပြည်နယ်မတန်ဆွမ်းသူမြောက်အဖွဲ့ဤလက်လက်မေတ္တာကောက်ယူထားစွာဖိတ်ပနာမေဘမာတို့ခါအခုထက်ပုံမြောက်နိုင်ပါရယ်စိတ်ကောက်စီတဲဖွဲ့ဤလီဂရောင်းပုံကရမုံလက်နေကရင်ငယ်ပိတ်ခဲမုံမိုင်းနဲ့စိတ်ကြံလဲနေပောက်ကွေးမှုစိတ်ကောက်ထုတ်ဝန်ရောင်ပိတ်ခဲမှုနဲ့မင်းချိုခံရတဲ့အတွက်ကကိုလဲအောင်ကအကရောအမရအာရုံရွှေရောင်ပြီးကမတန်ဆွဲဖိတ်လက်ခခဲ့ဆိုပါအညာတိုက်ပူးခါဆင်လို့ရှာတယ်နိုင်မှုမီလောက်မှာပဲအရှင်ရောမတန်ဆွဲဦးကြီးကိုတွေ့ရတယ်ဘုဒ္ဓတော်မတို့ပြီးမှာအညာဆွဲရအခုဆင်လို့ရှာတယ်မျိုးနေတဲ့မှာရဲ့မျိုးဟိုတွေ့နေရခါအဲအခုတိုက်ပူးရကြအခုမတန်ဆွဲဦးကပို့လို့မရပါလေအရင်ကဆက်ဆံရခိုင်မှာဆိုကေအခရမရိုးနေတီမှာလဲတိတ်ပွေးကာလာကိုလဲအောင်ကဆုံချုံသူအမြောအပရဟိမ့်ပနာဆရွန်ကောက်ယူဖို့အတွက်ဖုန်းအင်တာနက်လိုင်းနဲ့လမ်းဘယ်ဆက်သွယ်ရအခက်ခဲတီဟိမ့်နေခဲ့တယ်လို့ရခိုင်ပြည်နယ်မတန်ဆွမ်းသူမြောက်အဖွဲ့ဤတာဝန်ဟိမ့်ရလူတီကပြောပါရယ်စေရပတိပခါကရမှာမတန်ဆွမ်းဖိလက်ခခဲ့ရလူတီစာအစစအရာရာအခက်ခဲတီနဲ့ကွန်တီနေခဲ့ရပိကေစိတ်ပိုက်ဆိုင်ရာရိုးပိုက်ဆိုင်ရာထိခဲမှုတီအမြောက်ကိဟိမ့်နေခဲ့ပါရယ်ကူညီထောက်ပံ့မှုလေးမဟင်းရဗရာအစမတန်မောင်တက်နေတဲ့ကုံစီနုံကရမအကျဲတီတီနဲ့ရောင်းဆိုင်နေကြရစပါတကြွပြန်တိတ်ပွေကာလာအတော့မှာမေမရုံမိုင်းနောင်မင်ခါလို့ခရီထောက်တပည့်ပရဲထွက်တခါတွေပုံတော့ကျွဲမှုတွေကမမတယောက်ကမတန်ဆွဲဖိလက်ခတွေလူတီအခဲခေကိုအခုပိုင်ပရိုပရာပါရယ်အခုဆိုရမျိုးကဖလာခါစတဲ့စီရတခုလီအလုံးလင်းကြီးအလုံးလင်းသားအဲဆိုသူကမင်းဒီဒီမမိတဲ့တီလို့လူကြီးရပြရပြရပါဆောင်းစီနေကုန်ကြီးနေပါရင်စေရီကာလာအတော်မှာကုညီထောက်ပဲ့မှုတိမရာဟင်းရဲ့အတွက်မတန်ဆွမ်းဖိလက်ခရဲလူတိစာဘဝရက်တီရီမှာပိုပြီးကအခဲခဲကရုံနေရပနာစိတ်ပိုက်ဆိုင်ရာရုပ်ပိုက်ဆိုင်ရာကုစုံမှုတိပြီးပနာအလေးထောက်ဆောက်ရဲတောင်းရလို့လူခွန်ရဲလှုပ်ရှားရဲလူတိကထောက်ပြနေခဲ့ပါရယ်2019 group head တကောက်စရွန်အရာရခိုင်ပြည်မှာမတန်ဆွမ်းသူဥရေ9သိန်းကျော်အထိဟင်းပြီးကစေရီပတိပခါအတော်မှာမတန်ဆွမ်းဥရေစာဆဲလဲတိုးလာနေစားလေးဖိပါရယ်တိတ်ပွေးပြောင်းထန်နေတဲ့ကွာမြို့နေမှာဇာတိဖိပြည့်နေပါလေရခိုင်ပြည်တောက်ဖောက်အစွမ်းဆုံးကွာမြို့နေမှာဟင်းရီကျင့်တလီမြို့မှာဒဲဆွေထရီစိုက်ကောက်စီတဲသတိရီအာရခတဲတော်ဤထိုးဆိုင်ကောင်အော်ဂေါလာစေတုံးရကနေမနာတဲဆုတ်ခွာလာတဲ့အတော်နဲ့ကျင့်တလီမြို့ကိုအေအေကထိန်ရှုံလိုက်ရဖိုက်ပါရယ်အေအေဤထိုးဆိုင်နဲ့တူကွာမြို့နေမှာတိုက်ပွေးဖိုက်ပေါ်လာပြီးနောက်ပိုင်းမှာကွာမရုံမဟင်းရီဌာနဆိုင်ရာဝန်ထမ်းတိမှလေတောင်ပေမာဖောက်ကိုတင့်ချောင်းလာခဲ့ရတဲ့အတော်နဲ့စိုက်ကောင်စီအုပ်ချုပ်ရေးရန်တော်တီရဲတန်လာရဖိုက်ပါရယ်စီရုံစီခန်းတိမှလေတောင်ရဲတန်လာရဖိုက်တဲ့အတော်ကွာမရုံခန်းတိမှကျဲမာရီကိစ္စနဲ့ပဲသက်ပနာအခေါ်အခေကုံတွင်းနေကြရပါရယ်ပြောင်းချောင်းတရာပောင်းကွာမှုနေမှာတိုက်ပွေးစားတောင်ပရင်နောက်ပိုင်းဧရာဝတီဖကအခေခံစသောကုံသေးယူခွန်ကိုစိုက်ကောက်စီကပိတ်ပောင်းထရတဲ့အတော်နဲ့ကွာတီတာခန်တီမှာစာနေရိခအခါခေကုံနေခဲ့ရပါတယ်ကွာမှုနေမှာလေမရီဤကနေပါတဲ့အတော်ကောင်စာနေရိခနဲ့ပဲသက်ပနာဧရာဝတီတိုက်ဖောက်ကိုအဓိကအောက်ကိုနေရဆိုလေးဖိုက်ပါတယ်တိုက်ပွေးကောင်ကွာမှုနဲ့မရောအနေကျရာဒီကဒေသခံတောင်းနေရှိမှာဘေးလွဲရာနေရာတီနဲ့ဧရာဝတီတိုက်ဖောက်ကိုကိုနေကိုဟန်နဲ့နေရဆွဲခွာတင့်ချောင်းနေခဲ့ကလေးကွာမှုခံတချို့မှာအခါအခဲအမြုပ်မြုပ်ကောက်ပိန်မိကြံနေခဲ့ပါရယ်
ความรู้ท่ามาเป็นไม่เจนในสุดที่เร่ท่านาสายรายยงตินเลเป็นมุ่งมั่นอยากพลายเจ้าตัวเนี่ยเอราวดีพากูสายเบี้ยชาวช่างแก่เกลี่ยต่างอธิบดีโอชอรี่ยงเนี่ยท้าวแข่งสายจุลมราเรอตัวกล้าอาคาเคพลายนิเกศบ้าหลังเหงความรู้มาสานเรียกาสีว่าเครียดแข่งซาตากงกาซาเปรเลลานเรอตัวกล้าสาวเอเนเรเจติลาพุสกุดีตาเขดิสูยนิเกบารี ความรู้เนี่ยมาออกกำลังใช้แรงงานสับหน้าไต่เพื่อไพร์ปอนในบริเกลหลังเหงความรู้เนี่ยกำลังจีรวาในมาไต่เพื่อสอบบริเกลไพร์ปอนในบารีสายก่อสิกาเอทูสายก็คู่แข่งพอตัวเอราวดีพากาจะสร้างสายอ่างอ่ะพรีตองบนาแข่งสายอาคายมาปรองสองท่าบารีราคาเดต้าก็อชิติกาเกวซิทูความส่งช่วงในเกลโลไม่พลาดที่มาโซเรนในเกบารี ไซเวอร์พรันธ์นี่ราคาดีต้าก็อาชีพที่มาปงเมนกาโกซิโตกันส่งช่วงนี้สักครั้งอาชีพที่มาเจมารีชูเตลาโบโกเอาเทนติดดูการโซเรนิเกบารีปงเมนสุเกอาชีพที่กูพรันธ์ที่บีอัตเตอร์เราตัวงามมิวเซ่โปลิโอวันเบียวันโชวัดสายเรือกันที่เบียงรู้กันเซนิมิโอตัวกาโกซิโกอัตันนั่งลากันในเซนไอที่แต่ไม่ทารีอะไรเลยทุนเนี่ยพิอาโซบะแต่จบยังไซเวอร์ดีเป็นเลยซาตันการีนัทธานุสิตต้องคุณนายนุบาลากาซาลู รักใครได้ก็คงเลี้ยงเรียนเพื่อเอาไปเก็บคงจะเตรียมของก็ใส่กางสิกาเกณฑ์เตะทารีตัวซีวอลเปลี่ยนมือจะดูอาชีพที่มากักวิสิตทุกคนมาหาเกศบ้าหลายรักใครก็ใส่ไปเช่าอาชีพที่มาวันเปลี่ยนวันเช้าเปลี่ยนงานพรานตัวกุยโรกันที่อภัยมีอะไรลุติอาบารีรักใครได้ตัวมีเนื้อที่ดีก็ใส่ไปเช่าสักแค่ที่มาซีวอลเปลี่ยนมือเจมารีสาวชาวมุมมาหาเกศกลางนิมก็ไปพูดจากกูส่วนใหญ่คือในภายในเอลูเอาเทนต์ดูการโปรเจกต์บารี รังกาสุเกะส่วนนั้นในงานก็พูดสิทธิ์ก็กักวิสิทธิ์ก็ข้ามไปทุบไปเลยล่าหิมะได้พูดประเด็นนี้ตัวลูกตาเชษฐานมุสัยความรีดีส่งช่วงนี้แก่รับไปเอกุขัยมารู้ก็สันดิอภัยมรัยตัวเชิดหิมะปงเมงกักวิสิทธิ์ทุนในบุกอารักขาได้ตัวยูเอลีเอตามวันสุดที่จะก็ครัวจะลุกสังปิดตาเอลูปิดที่จะก็ต้องส่งนี้แก่ไปเอกิสันในเป็ดเลวยูเอลีเออารักขาปิดดูเจมารีฐานะกูดีเอ็มจีก็สาธุมิมเนอร์นิเซ่ไปไป ราคาหมาณทั้งนั้นเสียต้องคุณนายโนมาลากันนี่ณทั้งนั้นเสียลิขุนนายจงลากันที่ไซเวกันไซเวชาวอุเรงอาทิตย์จดีหินนี้ปีเกลูกตาเชษฐานมุสัยคุณยิ่งรู้เอเชมาสุราส่งเขียนกูร้องนี้อาลูยูเอ็นโอชากาโปรสุทับารีราคาหมาแต่เราสิแม่เก่งเศรษฐกูเฮงเวทีกาโกคุโกเอกาดเศรษฐบายเทนโชทับารี ราคาหมาแต่เราสิแม่เก่งเศรษฐกูเฮงเวทีกาโกคุโกเอกาดเศรษฐบายเทนโชทับารี อาราคาเตโดเอกาดเซตไปทิ้งชาวไทยไปเรียลโลมามาหาผิวหน้ามัวดาลิลารีอินสติจูเอสพีมามากาสิรังคาซามาพบปะบารีอคุณในโอโกลาซิเชรันนี่ที่จับผู้รีเนสกันเนี่ยทูซิวอริสุงซิมังกิงมันเดลิจับผู้รัฐบาลซิมังกิงจับผู้เนเปโดกาลันซิมังกิงตันเรลีอาเลียเซซิมังกิงรีเนนัตบอกว่าดังเว่ไปไล่อปาอวังคงต้องเรียนรังกรงดีโกเอกาดเซตไปทิ้งชาวไทยสวัสดิ์ไปบารีและหิมะเอออันนี้เนี่ย ทิ้งเช่าทารีตรอสิมังกินดีก็เสร็จแล้วกองทุนพนันโบอาเป็นมุ่งดีหินหลานอีกบริเกหันตามุ่งดีปุ่นละพมหาโลเซเรนังอะไรลีลาเรตุกดีก็ตั้งแต่ทักแกบารีรักให้ดีด้าอัตวะจูอัมเรฟไพทวันเรเดด้าพ่อพรุ่งรีก็อัตถากูปรุเรซานิงังคารันนิมงนารมุ่งโยกมาสู่ครัวโซบิเกรันนิมงนารีลุดีลงครูเรนะอัตเอันเรโกเลกากเวปิลาโฟไพเรโลเอพักกับพุทธาบารีเอเดเซเดไปทิ้งเช่าทารีตรอสิมังกินดีตามพมาอเมริกันดอลลาร์ในดัตมาตุงบิลเลียนะอัตเอโกฮิเรโล เอสบีมามากาพบปลาทาวารีและหินตรอสิมังกินดีฮิเรรัมเบิลโมเนจับผู้มโนเนสเนมโรอัมโรเนตัดตองโรตองกงโมเนมาอิมโมเนตันเบิลโมโรโกเอกาตึงไปทาวารียามอัปราอัมโรตองกงโมจับผู้มโนเนโรติมาฮิเรเซกอซิเตสคันดีโกเลเอกาไปโซไตไคนิมารีเซกอซิกาเลตุโรทิ้งช็อกทัสเซดิตาดิโกมาจ้าซุงซิโบอัตเวเออเปรียวทิ้งช็อกมุ่งมาฮินเองติงเร แต่เราสิมังกินดีก็อากาศเกวียบริเกทิ้งช่วงโบกรอซันในใจที่เฮเรโลในงานเดิมมาดีก็ชุ่มรันนิ่งเก็บไว้มาไม่งั้นมาเฮเรแต่เราสิมังกินดีก็ส่วนกงกากเวลล์ฟอลโลเล่เซกอซิโอกระดากกระดิกไว้ที่ปุ๊กทาวารีณทั้งนั้นเสร็จตรงกงในนวมบาลสิตรงเรนิงก็ซาตันเร่เซกอซินะเอรีตาริยากรีเตปุยโซกุลาโยที่กำลังลาบริเกรักแห่งงานนู้นเนี่ยโกคุงเนี่ยแชมป์เรนิงก็เปล่าว่านู้นเนี่ยเราก็เอกาตึงไปทิ้งช่วงทาวารี ลีกราวไปเมื่อเอากากราเมบอกว่ากราโกเลตังเซปิลาโบไพบารีองโมวอทรังกาอินเชติมาบัคเคติกาตาตมิงดีโกเกรบนาอนาเกตัวระดมเอไพนราตุกาโดกาอตันนัสเซลินาเอรีมุสลิมอเมียตมิงมาชอชิดาไพบารียามามาซัวจ้าวดมโรไปเดรักเวตไทมาตาตมิงเลียงนาดัดดู
research career အတွက် background ရှာနေတာသူပါ။အယုံကလောင်ရှိသောမှာခွင်ပိုင်လို့စားဟာရီကြာပိုင်းကလူလူနဲ့စားဟာရီငါတုံးဘွားတာလာရမရာလောင်ရှာမှာလောင်ကိုရွာကစားဟာရီအင်မတိုင်လို့စားဟာရီလောင်မရှိလို့ကုန်းတို့ကပိုင်ပြလူတိဘကတုံးရယ်စားဆောလူတိဘကမပြီးကမစားဆောင်လူတိဘကပြီးကတမှုအဲတတမင်းကိုပြီးကလူတိဘကတုံးဘုံကလာဆောငါတုံးကိုရွာကလူတိဘကတတမင်းကိုပြီးကအပန်ကွန်တို့ကကျောက်တော်မျိုးကိုအရခတက်တော်ကအပရိပိုင်သိမ့်ပိုင်လိုက်ရဖေဖော်ဝါရီလခဏရနေ့မှာစိုက်ကောက်စကကျောက်တော်မျိုးနဲ့အနှင်းတဝိုက်ကိုဂျက်တိုက်လျင်ဒီဒရုံတီနဲ့အင်္ဂလိုဒဂရီဘုံကရေတိုက်ခိုက်ခဲ့ပါတယ်။ယန်ဂရောပိုက်တဲ့ရက်ကွက်ကိုဂျာရခရရဲ့အတွင်းနဲ့ဒေသခံမွန်စလန်၁၂ယောက်တိစုံပြီးကေ35ယောက်ထက်မနည်းတန်ရာရာဟင်းခဲ့ပါတယ်။ယန်ဖရိတ်စင်မှာမားရှောက်ရှိတာလန်တယ်လေပွေရှောင်းပြီးတိစုံခါဆောပါ။မားရှောက်ရှိတာလန်တယ်ဆိုတာကုံတန်ကုံရှာကရုံရာဂျာပန်လောက်ကဲ့ပနာဖရာဖွေကျူမေခရရဲ့တကောင်ဆောင်းရက်ကလေးမိသားစုဝန်ရဲဖုံလုံခဲ့ပါတယ်။ရကလေအခုရှိမှာတော့ခါမားရှောက်ရှိတာတယောက်ကူရာမေဖိုင်နေရပါတယ်။အလုံးနဲ့မရှိအလုံးလုံးနဲ့ဆိုင်တယ်ရှားပါလေမရှိလို့အရှိတင်းနဲ့အရှိတင်းနဲ့နိုင်ရှိပါရအလုံးလုံးမရအငြိအငြိရှိသောအပိုင်လို့စားဖို့တော့ခါကကီဒငါနဲ့မရှိအလုံးလုံးဘွားတော့ရခိုင်ဒေသအတွင်းတိုက်ပွဲဒီဂရောင်းကုန်းလန်းရီလန်တီကိုစိုက်ကုတ်စီကပိုက်ဆော့လိုက်လို့ကွန်ပျူစတီပရလနေပြီကေကုန်းစင်းလုံးဒီကလည်းတဟုန်ထိုးတန်းနေပါရယ်ယန်ဂရာထက်မှာမားရှောက်ရှိတာဆိုတာအရင်မရောက်သိင်ရယ်သတ်သမင်း၄ယောက်နဲ့တူတနင်္တာဖက်သမှုမှာအခက်ခဲတိပြေနေနေပါရယ်အခရော့တစ်ဖက်မှာလေနိုဆူအရေအရှင်ဟင်းရယ်အတွက်ကတော့ပရမအလောက်ထွက်လောက်ဖို့အရေလုံးဝမလွယ်ကူဖိုင်နေပါရယ်ယန်ဂရာမားရှောက်ရှိတာသတ်သမင်းတိနင်းစင်ထမနမ်းမှန်ဖို့အတွက်ရောက်ကိုပက်ပိကေဆွေမျိုးတိနဲ့အခရော့သူတီဘက်မှာအလှခံစတော့ပနာဖက်သနေရပါရယ်2023နိုဝင်ဘာလကနေပြန်ထန်လာရယ်ရခိုင်တိုက်ပွဲတိမှာစိုက်ကောစီကလီဂရော့ကိုအသုံးပြုပြီးကရတနင်ထရဲမရူရာတီကိုပိုင်မထားတိုက်ခိုက်မှုဒီဂရောင်းထိခိုက်သိဆုံးမှုဒီလာစဉ်တိုးလာနေပါတယ်ရခိုင်တိုက်ပွဲစတန်ခရဲ2023ခုနိုဝင်ဘာ13ရက်ကစပနာမဲလာ20ရက်နေ့ထိလေလတာတွန်းရတသိဆုံးရလူတရာနက်ခနိုက်စစ်ကိုရောက်နဲ့ဒါရာရာဟင်းရလူလေရာနက်ရှိုက်စစ်ကိုရောက်ထိဟင်းရလို့ HDC ကိုထောက်ပြန်ရှာရာတည်ရပါတယ်စိုက်ကောစီမိုင်ရူဆန်ရလောက်ရဒီဂရောင်းရခိုင်မှာမားရှောက်ရှိတာပဲဖိုက်ခါရရလူဒီအမြအပရာဟင်းနေပြီးကကိုရာမေဇာနဲ့အနာဂတ်ခရီးကန်တီကိုရီဆက်နေကြရပါတယ်။အဲ့ဒီဘက် DMG တရောင်းဌာနကတောင်ဆဲတဲ့ရုပ်သံစီဆိုင်သောအိနာမပဲပြေဆုံးပါဗျ။ခရစ်ရှုအပိခခဲ့တဲ့မိဖပရိသူအပေါရိုကိုလည်းကျေးဇူးအထူးတောင်းဟင်းပါတယ်။နောက်ပတ်တီမှာလည်းစိတ်ဝင်စားဖို့ကောက်ရတဲ့တရောင်းတင်တဲ့တူဒီစီဆိုင်မှာပြန်လို့ဆုံတွေ့ခဲ့ပါမယ်။